Maum Xis thiab Maum Zeb lawv nyiam nyiam mus tim qhov tsua. Maum Xis tau zog ces nws pheej nyiam nyiam ua Maum Zeb ntag. ອັນນີ້ມັນມື ອັນນີ້ມັນຕີນ. ໂອ້ ຕະກີ້ເຮົາໜຸ່ມເຮົາເມົາເທ່ເມົາວ່າງ 30 ມື້ມາ 29 ມື້ ເມົາ ເບຍກໍເມົາ ລິ້ນກໍເມົາ ເຮົາຢ້ານ ເພາະວ່າ ໂອ້ ໄດ້ໃຈຫຼໍ? ອັນນີ້ກໍຮັກໝົດ ເມົາມັນຮັກໝົດ ເມົາຮັກ ເມົາເງິນ ເມົາຮັກເມົາເງິນ.